ཨི་བོ་ཨོལ་ཨིན་ཌི་ཡ་རེ་ཌིའོ་གླེ་ཨིན། ཀ་ས་ཏང་ངེ་ཞ་རང་ངི་ཕུན་ཚོགས་དབང་མོ་ནས་གནས་ཚུལ་སན་ན་ཛད། ལ་དྭགས་དབུས་གཞུང་མངའ་སྡེ་ནང་ང་དེ་རིང་ཀོ་བིད་19་པོ་ཟི་ཊིབ་ནད་པ་305་ངོ་རྟགས་སོང་སྟེ་ནོག། ཨི་ཕྲོ་གླེ་རྫོང་ནེ་ཀོ་བིད་པོ་ཟི་ཊིབ་36་དང་ཀར་གིལ་རྫོང་ནེ་ནད་པ་69་ཐེ་ཏེ་ཨིན་ནོག། རྫོང་ཉིས་ཀོའི་ནང་ང་དག་ས་ཚུགས་པའི་ཨི་བོ་ཀོ་བིད་པོ་ཟི་ཊིབ་ནད་པའི་གྲངས་ཀ་མང་ཤོས་པོ་ཨིན་ནོག། ལ་དྭགས་དབུས་གཞུང་མངའ་སྡེ་མགྲིན་ཚབ་པ་རིག་འཛིན་བསམ་འཕེལ་ལེས་ལ་དྭགས་སི་ནང་ང་ཀོ་བིད་19་པོ་ཟི་ཊིབ་ཀེས་གུན་མང་པོ་རྒྱས་སིན་ཡོད་ཅེས་པའི་བཞག་སྟེ་རྫོང་ཉིས་ཀོའི་ནང་ང་ཀོ་བིད་ཀེར་སེན་ཊར་རི་གྲངས་ཀ་མང་ང་ཅོ་ཅེས་ཨིན་མོལ་ཏོག། ལ་དྭགས་ཞང་སྐྱོང་ཚོགས་པའི་སྡེ་དཔོན་རྒྱལ་པོའི་དབང་རྒྱལ་ལེས་གླེ་རྫོང་ངི་ནང་ང་ཀོ་བིད་19་ནི་ནད་པ་གུན་ནི་གྲངས་ཀ་ཞག་པ་ཞག་རྒྱས་སིན་ཡོད་ཁན་བོའི་ཀ་ལྟ་རྟོག་བོར་ཅེས་དང་ཨི་ནད་ཡམས་འགོག་ཐབས་ཅོ་ཅེས་སི་སྐོར་ལ་གླེ་རྫོང་ངི་ཆོས་ལུགས་སོ་སོའི་དབུ་སྐྱོང་གུན་དང་ཉམ་པོ་གྲོས་བསྡུར་མཛད་ཅེས་སི་ཕི་ཡ་བི་ཌིའོ་ཀོན་ཕ་རེན་སིང་ཞིག་འབོད་ད་མཛད་ཏོག། ཀ་ས་ཏ་གནས་ཚུལ་གུན་ཞིབ་གསལ་མཛད་དེ་སན་ན་ཛད། ལ་དྭགས་དབུས་གཞུང་མངའ་སྡེ་ནང་ང་ཀོ་བིད་19་ནི་ཨེག་ཊིབ་ཀེས་175་ཡོད་ཁན་ཚང་མའི་ཁམས་བདེ་གནས་ལུགས་འོལ་ཅོག་ལེ་མོ་ཡོད་དེ་ནོག། ཨི་ཕྲོ་གླེ་རྫོང་ནེ་ཀོ་བིད་19་པོ་ཟི་ཊིབ་ནད་པ་74་དང་ཀར་གིལ་རྫོང་ནེ་ཀོ་བིད་19་ནད་པ་102་ཐེ་ཏེ་ཨིན་ནོག། དེ་རིང་ཀར་གིལ་ལི་ཀོ་བིད་སྨན་ཁང་ནེ་ནད་པ་བརྒྱད་རྒྱལ་ཏེ་ཕུད་དེ་ཨིན་ནོག། ཆུ་ཤོད་ཡོག་མའི་ཀོ་བིད་19་བརྟག་དཔྱད་གཙོ་གནས་སི་ཀ་མདང་སེམ་པལ་80འི་བརྟག་དཔྱད་ཅོས་ཏེ་གླེ་རྫོང་ནེ་སེམ་པལ་གཅིག་གི་རི་པོརྚ་པོ་ཟི་ཊིབ་བིང་སྟེ་ནོག། ཡང་གླེ་རྫོང་ངི་སེམ་པལ་བདུན་ལ་ཡང་སྐྱར་བརྟག་དཔྱད་ཅོ་དགོས་ཤེས་ཡོད་དེ་ནོག། གཞན་སེམ་པལ་གུན་ནི་རི་པོརྚ་ནེ་གེ་ཊིབ་བིང་སྟེ་ནོག། ཨིན་ན་ཙོགས་ལ་NCDC་ནིའུ་ལྡི་ལི་ནེ་མདང་ཁམས་བདེ་ལས་ཁུངས་ལ་སེམ་པལ་438་དི་རི་པོརྚ་ལེབ་ཁན་གུན་ནི་ཕྲོ་ནེ་གླེ་རྫོང་ངི་སེམ་པལ་35འི་རི་པོརྚ་བའི་རས་པོ་ཟི་ཊིབ་བིང་སྟེ་ནོག། ཡང་སེམ་པལ་141་གི་རི་པོརྚ་ནེ་གེ་ཊིབ་བིང་སྟེ་ནོག། ཀར་གིལ་རྫོང་ངི་སེམ་པལ་69འི་རི་པོརྚ་པོ་ཟི་ཊིབ་དང་སེམ་པལ་193འི་རི་པོརྚ་ནེ་གེ་ཊིབ་བིང་སྟེ་ནོག། དེ་རིང་ལ་དྭགས་ནེ་སེམ་པལ་57་NCDC་ནིའུ་ལྡི་ལི་ཡ་བརྟག་དཔྱད་དི་ཕི་ཡ་བཀལ་ཏེ་ནོག། ཡང་ཨི་སེམ་པལ་ཚང་མ་གླེ་རྫོང་ནེ་བཀལ་ཏེ་ནོག། ཨིན་ན་ཙོགས་ལ་དེ་རིང་གཞུང་ངི་མགྲིན་ཚབ་པ་རིག་འཛིན་བསམ་འཕེལ་ལེས་གསར་སྤེལ་པ་གུན་དང་ཉམ་པོ་ཞལ་ལྟ་སལ་ལེན་ཅིག་ལ་དྭགས་སི་ནང་ང་མདང་དེ་རིང་ང་ཧུན་མེད་ལ་ཀོ་བིད་པོ་ཟི་ཊིབ་ཀེས་གུན་རྒྱས་སིན་ཡོད་ཁན་ནི་སྐོར་ལ་ཨི་ཟུག་མོལ་ལ་ཛད། ཡུ་མང་ཆེ་ཉེ་རང་ན་ཐུག་གི་སེ་ནོག་ལེ། ནམ་ན་ང་ཏི་རོཌ་ན་ཡོང་ཟེར་སེ་པར་མི་ཤན་ཐོབ་སྟེ་ནོག་ལེ། 4th of May སྟིང་ན་ལེ། ཞག་མ་20འི་ནང་ཁུ་བ་བེས་པ་ན་ང་ཏི་ཞལ་མི་20000་ཅིག་ལོགས་ཏེ་རྒྱ་གར་རི་ཇ་ག་སོ་སོ་ན་ལ་དྭགས་སྐྱོད་དེ་ནོག་ལེ། ཏེ་བོ་བཞག་སྟེ་ང་ལ་ང་ཞེ་ཡུ་ཨེགས་པེག་ཊེ་ཤན་ཡོད་པིན་ལེ་ཀི་ལ་དྭགས་སྒང་མེ་ན་ང་ཏི་ཀོ་བིད་19་ནི་ཀེས་གུན་ཨིན་ཀྲིས་ཆེན་ལེ། ཉེ་རང་ལ་ཐུག་གི་སེ་ནོག་ལེ། ང་ཏི་རྒྱ་གར་སྒང་མེ་ན་དེ་རིང་ང་ཏི་ཀེ་སེས་བོ་མ་ཨན་པྲེ་སི་ཌེན་ཊ་ཅིག་ཨིན་ཀྲིས་སོང་སྟེ་ནོག་ལེ། ཏེ་བོ་ལྟས་ཏེ་ང་ཏི་UT ཨེཌ་མི་ནི་སི་ཊྲེ་ཤན་ན་ཌིས་ཊ੍రిག་ཨེཌ་མི་ནི་སི་ཊྲེ་ཤན་ལེ་བི་སི་ནང་ཉམ་པོ་ང་ཞེ་ཀར་གིལ་ཨེཌ་མི་ནི་སི་ཊྲེ་ཤན་ནང་ཉམ་པོ་ཌིས་ཀས་ཅོས་ཏེ་ལེ། ལེ་ནང་ཀར་གིལ་ཉིས་ཀ་ལེ་དག་ས་ICMR་རི་གའིཌ་ལའིན་ནི་ནང་ཁུ་བ་ད་རེཌ་ཛོན་ནི་ཡོང་དུག་ལེ། ཏེ་སྐོར་ལ་ཨོར་ཌར་ཅིག་ཨེཌ་ཝའི་ཛར་སབ་བེ་ཕིང་ཅན་ལེ། འོ་ཏོ་ལྟས་ཏེ་ཌིས་ཊ੍రిག་ཨེཌ་མི་ནི་སི་ཊྲེ་ཤན་ལེ་ནང་ཅི་ཟེར་ན་ཉེ་རང་ལ་ཐུག་གི་སེ་ནོག་ལེ། ཀར་གིལ་ང་ནང་རེཌ་ཛོན་ནི་ཡིན་པིན་ལེ། ལེ་དེ་རིང་ནང་ཕར་ལ་རེཌ་ཛོན་ནི་ཡིན་ནོག་ལེ། ཌིས་ཊ੍రిག་མེ་ཇིས་ཊྲེཊ་ལེ་ཁོང་ནེ་SOP ཕིང་ཅན་ལེ། ཀ་ན་ཁོང་ནེ་པབ་ལིག་ཊྲན་སི་པོརྚ་ཀ་རེ་གུ་ལེཊ་ཅོ་ཅན་ལེ། ཏེ་ནེ་པ་རའི་ཝེཊ་ཊྲན་སི་པོརྚ་ཀ་ཁོང་ནེ་ཡང་མོ་ཌ་རེཊ་ལི་ཁོང་ནེ་རེ་གུ་ལེཊ་ཅོ་ཅན་ལེ། ཏེ་ན་ཙོགས་ལ་རེས་ཊོ་རན་གུན་ང་ཏི་བན་ཅོ་ཅན་ལེ། ཡང་འོ་ཏེ་ན་ང་ཏི་ཨིན་སི་ཊྲག་ཤན་མང་པོ་ཨིན་ལེ། ཨི་ཏུས་སྐུ་ཞབས་རིག་འཛིན་བསམ་འཕེལ་ལེས་ལ་དྭགས་སི་ནང་ང་ཀོ་བིད་པོ་ཟི་ཊིབ་ནད་པ་གུན་ནི་གྲངས་ཀ་རྒྱས་སིན་ཡོད་ཁན་བོ་སྟེང་ན་བོར་ཏེ་ལེ་དང་ཀར་གིལ་རྫོང་ཉིས་ཀོའི་ནང་ང་CCC་ཡང་ན་ཀོ་བིད་ཀེར་སེན་ཊར་གུན་ནི་གྲངས་ཀ་མང་ང་ཅོ་ཅེས་ཨིན་ཁན་གུན་ནི་སྐོར་ལ་ཤད་ད་ཛད། ཚང་མ་ཨེ་སིམ་ཊོ་མེ་ཊིག་ཨིན་ནོག་ལེ། ཞག་གསུམ་ཅིག་ང་ལ་ང་ཞེ་ཧོམ་ཨའི་སོ་ལེ་ཤན་ནི་པོ་ལི་སི་བོ་ང་ཞེ་ཨིམ་པི་ལི་མེནཊ་ཅོས་ཏེ་ལེ། མདང་ང་ཞེ་པོ་ཟི་ཊིབ་ཡོང་ཁན་ལེ་ན་ཡོང་ཁན་མང་པོ་ལེ། ཁོང་ང་ཞེ་ཧོམ་ཨའི་སོ་ལེཊ་ཅོས་ཏེ་ལེ། ཏེ་ན་ཙོགས་ལ་ཀར་གིལ་ལ་ཧོམ་ཨའི་སོ་ལེ་ཤན་ནི་པོ་ལི་སི་བོ་ང་ཞེ་དག་ས་ཤུ་རུ་ཅོས་ཏེ་ལེ། ཊི་རི་པལ་Cས་ལེ་ཀོ་བིད་ཀེར་སེན་ཊར་ཟེར་ཏེ་ང་ཞེ་པྲོ་བི་ཞན་ཅིག་ཡོད་ལེ། དག་ས་ཉེ་རང་ལ་ཐུག་གི་སེ་ནོག་ལེ། ལེ་ཡ་ང་ཏང་མ་ཧཱ་བོ་དྷི་ན་ལེ་ང་ཏང་ཀེ་པེ་སི་ཊི་བོ་42་མ་ནི་མེད་ལེ། ཏེ་བོ་ལྟས་ཏེ་དེ་རིང་ཕི་ཏོག་ཚུགས་པ་DC་ལེ་ཡང་DC་ཀར་གིལ་ཉིས་ཀའི་ལེ་ཀོ་བིད་ཀེར་སེན་ཊར་ཁོང་ནེ་ཨ་ནའུན་སི་ཅོ་ཅན་ལེ། འོ་ཏེ་ན་མི་100་བོར་ཅེས་སེ་ང་ཞེ་ཨོབ་ཤན་ཡོད་ལེ། པྲོ་བི་ཞན་ཡོད་ལེ། འོ་ཏོ་ང་ཞེ་ཧོ་ཊེལ་གུན་ང་ཞེ་ཨེ་ཟུག་ཧ་ཡར་ཀ་ནན་ཅན་ལེ། ང་ཞེ་པོ་ཟི་ཊིབ་ཡོད་ཁན་གུན་པེ་ཤེནཊ་གུན་ལ་ཨོབ་ཤན་ཏང་ལེ། གལ་ཏེ་ཁོང་ནེ་ཁང་པ་ཨ་རེནཇ་མེནཊ་ཡོད་ན་ལེ། as per protocol of home isolation ལེ། ཏེ་ནེ་ཁོང་ལ་ཁང་པ་ཨའི་སོ་ལེཊ་ཅོ་ཅེས་སེ་ང་ཞེ་པར་མི་ཤན་ཏང་ལེ། གལ་ཏེ་ཁོང་ནེ་ཧོམ་ཨའི་སོ་ལེ་ཤན་པྲོ་བི་ཞན་མེད་ན་ཡ་གལ་ཏེ་ཁོ་རང་གུན་ནེ་ཁོང་ནེ་ཅོའིས་ཅོ་ན་ལེ། ཁོང་ནེ་ཏེ་ནེ་ང་ཞེ་ཀོ་བིད་ཀེར་སེན་ཊར་ལ་ང་ཞེ་ཤིཕ་ཅོ་ཅན་ལེ། ཕྱོགས་གཅིག་ནེ་མདང་ཁལ་སེ་ཅེག་པོསྚ་ཏི་ཀ་བེས་པ་97་དང་ཊྲག་དང་ཊེང་ཀར་101་གི་ཌ་རའི་ཝར་དང་ལས་རོགས་པ་137་གུན་ལ་སི་ཀྲི་ནིང་དང་མོ་ཊོར་འཁོར་ལོ་གུན་སེ་ནི་ཊའིཛ་ཅོས་ཏེ་ནོག། ཨིན་ན་ཙོགས་ལ་ཨུབ་ཤི་ཅེག་པོསྚ་ཏི་ཀ་མདང་བེས་པ་119་འ་སི་ཀྲི་ནིང་དང་ཊེང་ཀར་57། ཊྲག་23་དང་མོ་ཊོར་འཁོར་ལོ་ཆུང་ངུན་བདུན་སེ་ནི་ཊའིཛ་ཅོས་ཏེ་ནོག། ལ་དྭགས་ཞང་སྐྱོང་ཚོགས་པའི་སྡེ་དཔོན་རྒྱལ་པོའི་དབང་རྒྱལ་ལེས་དེ་རིང་ལེ་ ཀའུན་སིལ་སེཀ་རེ་ཊེ་རི་ཡེཊ་ནང་ང་ལ་དྭགས་སི་པར་ལི་མེན་ཊི་འཐུས་མི་འཇམ་དབྱངས་ཚེ་རིང་རྣམ་རྒྱལ་ལི་དབུ་བཞུགས་སི་ནང་ང་གླེ་རྫོང་ངི་ཆོས་ལུགས་སོ་སོའི་དབུ་སྐྱོང་གུན་དང་མཉམ་པོ་གླེ་ནང་ང་ཀོ་བིཌ་19་ནི་བཞག་སྟེ་དག་ས་གནས་ལུགས་བིང་སྟེ་ཡོད་མཁན་ནི་སྐོར་ལ་གྲོས་བསྡུར་མཛད་དོག། འི་དུས་ཚོགས་པའི་ནང་ང་ལ་དྭགས་ཞང་སྐྱོང་ཚོགས་པའི་འཛིན་སྐྱོང་གུན་ནང་ཐུགས་ས་མཛད་དེ་ནོག། ཚོགས་པའི་སྐབས་གླེ་རྫོང་ངི་ནང་ང་ཧུད་མེད་ལ་ཀོ་བིཌ་19་པོ་ཟི་ཊིབ་ནད་པའི་གྲངས་ཀ་མང་པོ་རྒྱས་སིན་ཡོད་མཁན་ནི་དོན་རྩ་དང་རྫོང་ངི་ནང་ང་འི་ནད་ཡམས་པོ་འཕེལ་མ་བཅུག་ག་ཀ་ཟུག་ག་འགག་ཐབས་ཅོ་ཨིན་ཏེ་སྐོར་ལ་གྲོས་བསྡུར་མཛད་དོག། འི་དུས་ངེ་ཐུབ་གླེ་ནང་ང་ཀོ་བིཌ་19་ཀེས་བིང་མཁན་པོའི་ཀ་ཚིར་ནང་བཞིན་ལྟ་རྟོག་བོར་ཅེས་པོའི་ཀ་སྣང་མེད་དང་ཆ་ལག་སོང་མཁན་ནི་དོན་རྩའི་སྐོར་ལའང་གྲོས་བསྡུར་མཛད་དེ་ནོག། འགོ་སྐྱོང་གུན་ནིས་གླེ་རྫོང་ངི་ནང་ང་གཞུང་ཚིར་གྲ་སྒྲིག་པ་དང་པུ་ལིས་སི་ལག་ག་ལས་བྱེད་པ་ཉུང་ངུན་མ་གཏོགས་མེད་མཁན་གུན་ནི་ནང་ང་བོར་ཏེ་དམིགས་བསལ་ལི་སྤྱི་ཚོགས་སི་ནང་ང་མི་མང་གུན་ནིས་ཧོམ་ཀོ་རན་ཊིན་ནི་ཀ་དམ་པོ་མཉམ་པོ་ལག་ལེན་མཛད་ཅེས་སི་དགོས་འདོམས་ཡོད་མཁན་པོའི་ཀ་ཤུགས་རྒྱབ་པ་མཛད་དོག། འི་དུས་འབྲེལ་ཡོད་གུན་དང་བསྟུན་ཏེ་ལ་དྭགས་དབུས་གཞུང་མངའ་སྡེ་ཕི་ཡ་དག་སའི་གནས་སྟངས་དང་བསྟུན་ཏེ་SOP་ཞིག་ཡོང་དགོས་ཤེས་ཁག་ཅན་ཡོད་མཁན་པོའི་སྐོར་ལ་དང་དག་སའི་གནས་ལུགས་ཟུར་པའི་ནང་ང་མི་མང་ཚང་མས་གཞུང་ཚིར་གྲ་སྒྲིག་པ་དང་མཉམ་པོ་རོགས་འབྲེལ་བོར་ཅེས་ཁག་ཅན་གྱུར་ཏེ་ཡོད་མཁན་པོའི་ཀ་ཤེད་སལ་ལ་མཛད་དོག། སྟིང་ནེ་རང་སྐྱོང་ཚོགས་པའི་སྡེ་དཔོན་ནིས་ལ་དྭགས་དབུས་གཞུང་མངའ་སྡེའི་ལེབ་ཊེ་ནེན་ཊ་ག་ཝར་ནར་ཨར་ཀེ་མ་ཐུར་རི་མཚན་ནི་ཀ་ཕྱག་བྲིས་ཤིག་བྲིས་མཛད་དེ་ཙམ་ཐུབ་མགྱོགས་པ་འབྲེལ་ཡོད་གུན་དང་བསྟུན་ཏེ་ལ་དྭགས་སི་ཕི་ཡ་SOP་སོ་མ་ཞིག་ཅོ་བཅུག་ཅེས་སི་ནང་ང་ཐེ་གཏོགས་སལ་དགོས་མོལ་ཏེ་ཞུ་བ་ཕུལ་ལ་མཛད་དེ་ནོག། འི་དུས་ལ་དྭགས་ནང་པའི་ཚོགས་འདུའི་ཁྲི་པ་པི་ཊི་ཀུན་བཟང་། ཨན་ཇུ་མན་ཨི་མ་མིའི་ཁྲི་པ་ཨ་ཤ་རཕ་ཨ་ལི་བར་ཤ། ཨན་ཇུ་མན་མོ་ཨིན་ཨུལ་ཨིས་ལམ་མི་ཁྲི་པ་ཌོག་ཊར་ཨབ་དུལ་ཀ་ཡུམ་དང་མ་ཤི་ཀ་པ་ཚོགས་པའི་ཁྲི་པ་བདེ་ཆེན་འཇམ་དགའ་གུན་ནིས་བི་ཌིའོ་ཀོན་ཕ་རེན་སིང་བརྒྱུད་དེ་ཚོགས་པའི་ནང་ང་ཁག་ལེན་ན་མཛད་དོག། འི་གནས་ཚུལ་གུན་ཉེ་ཞ་རང་ལྷན་རྒྱས་ལ་ཨོལ་ཨིན་ཌི་ཡ་རེ་ཌིའོ་གླེ་ནེ་གསན་ཅེས་ལ་ཕུལ་ལེན་ཅིག་ཨིན། ཀོ་བིཌ་19་ནི་ནད་ཡམས་མི་བཞག་སྟེ་ཚོད་ལྟ་གུན་ཞག་པ་ཞག་རྒྱས་སིན་ནི་ནོག། མི་མང་གུན་མང་ང་ཤང་མཛད། རང་རང་ངི་ཁམས་བདེ་ཀ་ནང་རྟགས་མང་ང་བོར་ར་མཛད། ཙམ་ཐུབ་པའི་ནང་མི་ཚོགས་ཡོད་ས་སྐྱོད་ད་མ་མཛད། སོ་ཤལ་ཌིས་ཊེན་སིང་དམ་པོ་ནང་མཉམ་པོ་ལག་ལེན་མཛད། ཕྱག་བསིལ་མཛད་དིན་བཞུགས། ཕི་ལོག་ག་སྐྱོད་དུས་གར་མེད་ཁ་རས་བཏག་ག་མཛད། ཆུ་མེད་ས་སེ་ནི་ཊའི་ཟར་ཡང་ཡང་བཀོལ་ལ་མཛད། འི་ནད་ཡམས་སུ་ཞིག་གང་འབྱར་ཅེས་སི་འཇིགས་པ་ཡོད་དེ་ནོག། ཏེ་ཕི་ཡ་འི་ཐོག་ག་སྣང་མེད་མ་མཛད། མི་མང་གུན་དུས་རྒྱུན་ཤང་ཅོས་ཏེ་བཞུགས་ས་མཛད། གཟུགས་པོའི་སྟོབས་གུན་ཁྲངས་པོ་བོར་ར་མཛད། ཡང་ཀོ་བིཌ་19་ནི་འཇིགས་པ་ནེ་རང་རང་ངི་ནང་མི་དང་ལ་དྭགས་སྐྱོབས་ཏེ་བོར་ར་མཛད། ལ་དྭགས་སི་པར་ལི་མེན་ཊི་འཐུས་མི་འཇམ་དབྱངས་ཚེ་རིང་རྣམ་རྒྱལ་ལིས་ངེ་ཐུབ་ལ་དྭགས་སི་ས་ཆ་ཐག་རིང་ངི་ཡུལ་ཁག་གུན་ནི་གཟིགས་སྐོར་མཛད་མཁན་ནི་སྐོར་ལ་འཕྲོས་ཐུག་ག་མཛད་དིན་ཅིག། མི་མང་གུན་ནིས་ཊེ་ལི་འཕྲིན་སྐྱེལ་དང་སློབ་ཕྲུག་གུན་ནི་ཡོན་ཏན་དང་འབྲེལ་ཏེ་དཀའ་ལས་གུན་ནི་སྐོར་ལ་མདོ་དོན་མཛད་དེ་ཡོད་མཁན་ནི་སྐོར་ལ་དེ་རིང་MPs་རླུང་འཕྲིན་ཁང་ངི་མི་མང་སི་དྲི་བ་སྒྲིག་རིམ་མི་ནང་ང་ཐུགས་ས་མཛད་དུས་འི་སྐོར་ལ་ཤད་ད་མཛད། ཚང་མའི་སང་སྔན་ལ་ཁག་ཅན་པོ་ང་ཏང་མི་མང་ནང་མཉམ་པོ་ཐུག་ཅེས་པོ་ཆ་རུག་ཧ་ལེ། ཨིན་ནའང་དག་ས་འི་ནད་ངན་པའི་བཞག་སྟེ་སེ་ལོག་ཌའུན་ཞུས་ཏེ་ང་ཏང་སྒོ་བརྒྱབ་སྟེ་བོར་ཏེ་ནོག། འི་བའི་ནང་ང་ལོག་ཌའུན་ནི་པྲོ་ཊོ་ཀོལ་ང་ཏང་ཚིར་ཀེ་ཡོད་ཀྱག། ཁ་རས་སལ་ཅེས། ང་ཏང་ངི་ཕྱག་ཞབས་སིལ་ཅེས། ཡ་ང་ཏང་ངི་ཙག་ཙག་ག་མི་བཞུགས་ཅེས། ཏེ་ཚང་མ་ནང་བའི་ནང་བོར་ཏེ་དང་ཡུལ་ཚང་མའི་ནང་ཊུར་ཅོས་ཏེ་ནོག་ལེ། ཏེ་ཊུར་གུན་ཟ་ནེ་མང་ཆེ་བོ་ང་ཏང་སར་པঞ্ಚ་ནང་འགོ་པ་ནང་ཡུལ་ལི་ལས་སྣ་ཁག་ཁུར་པ་གུན་ཀྱང་ཐུགས་ཏེ་ནོག་ལེ། ཡང་ཊུར་ཚང་མའི་ནང་ང་ང་ཏང་ཏེ་སིལ་དར་ཡོད་འགྲོ་མེ་ཇིས་ཊྲེཊ་ཡོད་འགྲོ་ཁོང་མཉམ་པོ་སྐྱོད་དེ་འི་ཚང་མའི་ཀ་གཟིགས་རྟོག་མཛད་དེ་ནོག། ཏེ་ནེ་མི་གུན་ནི་འདོད་དོན་པའི་ནང་ང་མང་ཆེ་ང་ཏང་མི་མང་ལ་ང་ནེ་དཀའ་ངལ་མ་མང་པོ་ཡོད་དེ་ནོག་ལེ། སྤེར་ན་ཇ་ག་ཡུལ་མ་མང་པོ་ང་ཏང་ད་རུང་ཊེ་ལི་ཕོན་མ་ལེབ་བ་ཡོད་དེ་ནོག། DSPT་ང་ན་འགྲུལ་མཁན་གུན་དག་ས་མ་འགྲུལ་ལ་ནོག། སོང་པ་ཁོང་ན་ཊེ་ལི་ཀོ་མུ་ནི་ཀེ་ཤན་ནི་འདོད་དོན་མ་མང་པོ་འདུག་ལེ། ཏེ་ནང་ནའང་དང་དེ་ནེ་ལོག་ཌའུན་ནི་དུས་ལ་ཡོན་ཏན་པོ་ང་ཏང་ཨོན་ལའིན་ཨིན་ཊར་ནེཊ་བརྒྱུད་དེ་རེ་ཌིའོ་བརྒྱུད་དེ་ས་ལ་ཅིག་ནང་ཐག་རིང་ངི་ཡུལ་མ་མང་པོའི་ནང་ང་ད་རུང་རེ་ཌིའོ་གུན་རྒྱལ་ལ་ཅོས་ཏེ་འགྲུལ་ལ་མི་རུག། ཏེ་ན་ཙོགས་ལ་ཨིན་ཊར་ནེཊ་རྒྱལ་ལ་མེད་མཁན་པའི་བཞག་སྟེ་སློབ་ཕྲུག་གུན་ནི་ཡོན་ཏན་ནི་ཀ་མ་ཧྲན་ཏེ་ཁྱད་ལེབ་འདུག་བ་ལེ། སྐྱོད་པ་དང་ཁོང་ནི་གཙོ་བོ་ང་ཏང་ངི་ཊེ་ལི་ཀོ་མུ་ནི་ཀེ་ཤན་ནི་ཀ་མ་ཤེད་ས་ལ་མཛད་འདུག་ལེ། ལ་དྭགས་སི་MP་དང་མཉམ་པོ་མི་མང་སི་དྲི་བ་སྒྲིག་རིམ་པོ་ཐོ་རེས་གླེ་རླུང་འཕྲིན་ཁང་བརྒྱུད་དེ་མཚན་ནི་ཆུ་ཚོད་9:15་ཀ་མི་མང་གུན་ནི་གསན་ཐུབ་ཅེས་ཨིན་ནོག། སྤྱི་ལོ་2020-21་གི་ཀེ་པེགས་བ་ཇེཊ་ཏི་ནང་ལོགས་ཀ་ར་ལུག་བརྒྱུད་སྤེལ་ལས་ཁུངས་སི་ཕི་ཡ་གནང་བ་ཐོབ་སྟེ་ཡོད་མཁན་འཆར་གཞི་གུན་ནི་སྐོར་ལ་ལ་དྭགས་རང་སྐྱོང་ཚོགས་པའི་འཛིན་སྐྱོང་དཀོན་མཆོག་བསྟན་འཛིན་ནིས་དེ་རིང་གླེ་རྫོང་ངི་SED་བསོད་ནམས་ཆོས་འབྱོར། DSHO་ཌོག་ཊར་དོན་གྲུབ་རྣམ་རྒྱལ། ཨེག་ཟི་ཀིའུ་ཊིབ་ཨིན་ཇི་ནི་ཡར་REW་སྐལ་བཟང་རྡོ་རྗེ་གུན་ནིས་ཀའུན་སིལ་སེཀ་རེ་ཊེ་རི་ནི་ནང་ང་ཚོགས་པ་ཚོགས་ཏེ་སྒམ་ཡུལ་ཡར་རྒྱས་ལས་ཁུངས་སི་ཕྱོགས་ནེ་ར་ལུག་བརྒྱུད་སྤེལ་ལས་ཁུངས་སི་ཕི་ཡ་ཐབས་ལྡིང་ཅོས་ཏེ་ཡོད་མཁན་ནི་སྐོར་ལ་གྲོས་བསྡུར་མཛད་དེ་ནོག། འི་དུས་འཛིན་སྐྱོང་ངི་ཤད་ད་མཛད་མཁན་ནང་བཞིན་ར་ལུག་བརྒྱུད་སྤེལ་ལས་ཁུངས་སི་ཕི་ཡ་ན་ནིང་སྒོར་འབུམ་80་གནང་བ་སལ་མཁན་པོ་སྤེས་ཏེ་ད་ལོ་པེ་ནེ་ སྤར་ཏེ་སྒོར་བྱེ་བ་ 3 དང་འབུམ་ 31 ག་གནང་བ་ཐོབ་སྟེ་ཡོད་མཁན་ནི་སྐོར་ལ་ཤད་ད་མཛད་དུག། ཚོགས་པའི་སྐབས་ད་ལོ་ལས་ཅོ་ཅེས་སི་ནམ་ཟླ་ལུས་ཏེ་ཡོད་མཁན་བོའི་རིང་ལ་ཡར་རྒྱས་སི་ལས་རྩིས་གུན་ཙམ་ཐུབ་མང་པོ་འགྲུལ་ཐུབ་པ་ཅོ་ཅེས་སི་ཕི་ཡ་འབྲེལ་ཡོད་དཔོན་པོ་གུན་དང་ཨིན་ཇི་ནི་ཡར་གུན་ལ་ཚིར་ནང་བཞིན་དུས་དང་མཐུན་རྐྱེན་གུན་བཀོལ་དགོས་མོལ་ཏེ་འཛིན་སྐྱོང་ངི་བཀའ་སྤེལ་ལ་མཛད་དུག། ཡུལ་ལི་ནང་ང་ཁོ་རོ་ན་བྷའི་རེས་སི་ནད་ཡམས་ཕོག་སྟེ་སྟིང་ནེ་རྒྱལ་མཁན་གུན་ནི་གྲངས་ཀ་བརྒྱ་ཐོག་ནེ་ 49 དང་ཆུ་ཟུར་ 47 ཚུགས་པ་ལེབས་ཏེ་ནོག། བསྡོམས་མི་ཟླ་147,159 འི་ནད་ཡམས་ནེ་རྒྱལ་ཚར་ཏེ་ནོག། བུད་ཁན་ནི་ཆུ་ཚོད་ 24 རིང་ལ་མི་ཟླ་ 6,166 རྒྱལ་ཏེ་ནོག། ཡུལ་ལི་ནང་ང་དག་སའི་རིང་ལ་མི་ཟླ་ 1,041,842 ལ་སྨན་དཔྱད་འགྲུལ་ལིན་ཡོད་དེ་ནོག། གཙོ་གཞུང་ངི་ཁམས་བདེ་དང་ནང་ཚང་ཕན་བདེ་སྐོར་རི་བློན་ཁོངས་སི་དཔོན་པོས་ཤད་ད་མཛད་མཁན་ནང་བཞིན་བུད་ཁན་ནི་ཆུ་ཚོད་ 24 རིང་ལ་མི་ཟླ་ 10,956 གི་ནང་ང་ཀོ་བིད་ 19 ནི་ནད་འབུ་སྦྱར་ཏེ་ཡོད་མཁན་ངོ་རྟགས་སོང་སྟེ་སྟིང་ནེ་ཡུལ་ལི་ནང་ང་ད་ཀོ་བིད་ 19 པོ་ཟི་ཊིབ་ནད་པ་གུན་ནི་གྲངས་ཀ་ 2,097,535 ཚུགས་པ་ལེབས་ཏེ་ནོག། འི་བོ་ཞག་མ་གཅིག་གི་ནང་ང་ཀོ་བིད་པོ་ཟི་ཊིབ་ནད་པ་ངོ་རྟགས་ཆ་མཁན་ནི་དེ་རིང་ཚུགས་པའི་གྲངས་ཀ་མང་ཤོས་པོ་ཨིན་ནོག། བུད་ཁན་ནི་ཆུ་ཚོད་ 24 རིང་ལ་མི་ཟླ་ 396 གྲོངས་ཤེས་ནེ་ཀོ་བིད་ 19 ནི་རྐྱེན་ཅོས་ཏེ་གྲོངས་མཁན་གུན་ནི་གྲངས་ཀ་བསྡོམས་ 8,498 ཚུགས་པ་ལེབས་ཏེ་ནོག། ཡུལ་ལི་ནང་ང་ཀོ་རོ་ནའི་བཞག་སྟེ་གྲོངས་མཁན་གུན་ནི་ཚད་བརྒྱ་ཐོག་ནེ་ 2 དང་ཆུ་ཟུར་ 85 ཚུགས་པ་ལེབས་ཏེ་ཡོད་དེ་ནོག། ཨིན་ན་པར་ལ་ ICMR རི་དཔོན་པོས་ཤད་ད་མཛད་མཁན་ནང་བཞིན་བུད་ཁན་ནི་ཆུ་ཚོད་ 24 རིང་ལ་ཡུལ་ལི་ཀོ་བིད་ 19 བརྟག་དཔྱད་གཙོ་གནད་སོ་སོའི་ནང་ང་ཀོ་བིད་ 19 ནི་ཕི་ཡ་སེམ་པལ་ 1,050,302 བརྟག་དཔྱད་ཅོས་ཏེ་ནོག། བསྡོམས་དག་ས་ཚུགས་པ་སེམ་པལ་ 5,521,340 བརྟག་དཔྱད་ཅོ་ཚར་ཏེ་ནོག། ICMR རིས་གཞུང་དང་སྒེར་རི་བརྟག་དཔྱད་ཁང་གུན་ལ་བརྟག་དཔྱད་ཅོ་ཅེས་སི་གནང་བ་སལ་ཏེ་ཆད་མེད་ལ་བརྟག་དཔྱད་དི་ཚིར་ཀ་གུན་ནི་ནང་ང་ཡར་རྒྱས་ཅོ་ཨིན་ཡོད་དེ་ནོག། དག་ས་ཚུགས་པ་ཡུལ་གང་པོའི་ནང་ང་ཀོ་བིད་ 19 ནི་ཕི་ཡ་བརྟག་དཔྱད་གཙོ་གནད་ 877 ལ་ཀོ་བིད་ 19 ནི་བརྟག་དཔྱད་ཅོ་ཆོག་ཅེས་སི་གནང་བ་སལ་ཏེ་ཡོད་དེ་ནོག། འི་ཕྲོ་གཞུང་ངི་བརྟག་དཔྱད་གཙོ་གནད་ 637 དང་སྒེར་རི་བརྟག་དཔྱད་གཙོ་གནད་ 240 ཐེ་ཏེ་ནོག། Indian Council of Medical Research, ICMR རིས་རྒྱ་གར་རི་ནང་ང་ཀོ་བིད་ 19 ནད་ཡམས་པོ་ཀོ་མིའུ་ནི་ཊི་སི་པེ་རེཌ་སོང་སྟེ་མ་ནོག་མོལ་ཏེ་ནན་ཏན་ཅོ་འ་མཛད་དུག། དང་རྒྱལ་ས་ནིའུ་ཌེ་ལི་ནང་ང་ ICMR རི་ཌའི་རེག་ཊར་ཇེ་ནེ་རལ་ཌོག་ཊར་བལ་རམ་བྷར་ག་བི་ཤད་ད་མཛད་མཁན་ནང་བཞིན་ཡུལ་ལི་ནང་ང་ལྟ་རྟོག་བོར་ཅེས་དང་འགོག་ཐབས་དང་འབྲེལ་ཏེ་ཐབས་ཇུས་གུན་ཆད་མེད་ལ་བོར་དགོས་ཏེ་ནོག་མོལ་དུག། ཁོང་ངི་ཤད་ད་མཛད་མཁན་ནང་བཞིན་རྒྱ་གར་ཀ་ཟམ་ཡུལ་ཆེན་མོ་ཞིག་ཨིན། ཏེ་བ་སྤེས་ཏེ་ནད་ཡམས་རྒྱས་ཤེས་སི་ཚད་པོ་མ་ཉུང་ཨིན་ནོག་མོལ་དུག། ཌོག་ཊར་བྷར་ག་བི་ཤད་ད་མཛད་མཁན་ནང་བཞིན་རྒྱ་གར་རི་ནང་ང་མི་གྲངས་འབུམ་གཅིག་གི་རྒྱབ་ནེ་ཀོ་བིད་ 19 ནད་པ་གུན་ནི་གྲངས་ཀ་འཛམ་གླིང་ངི་ལྡ་ནི་ཀ་ཚང་མ་སང་ཉུང་ཤོས་པོ་ཨིན་ནོག། ཨིན་ན་ཙོགས་ལ་མི་གྲངས་འབུམ་གཅིག་གི་རྒྱབ་ནེ་གྲོངས་མཁན་གུན་ནི་ཐོག་གང་རྒྱ་གར་འཛམ་གླིང་ངི་ནང་ང་ཀོ་བིད་ 19 ནི་བཞག་སྟེ་ཚང་མ་སང་ཉུང་གྲོངས་མཁན་ཡུལ་གུན་ནི་ཕྲོ་ཨིན་ནོག་མོལ་དུག། ཁམས་བདེ་བློན་ཁོངས་སི་མགྲིན་ཚབ་པ་ལབ་ཨ་གར་ཝལ་ལི་ཤད་ད་མཛད་མཁན་ནང་བཞིན་དག་སའི་འི་དུས་པའི་ནང་ང་ནད་པ་རྒྱལ་མཁན་གུན་ནི་གྲངས་སྨན་དཔྱད་འགྲུལ་ལིན་ཡོད་མཁན་ནད་པ་གུན་ནི་གྲངས་ཀ་དང་སྤེས་ཏེ་མང་ང་ཡོད་དེ་ནོག་མོལ་དུག། སྲིད་བློན་ན་རེན་དྲ་མོ་དི་ཤད་ད་མཛད་མཁན་ནང་བཞིན་ཡུལ་ལི་ཀོ་བིད་ 19 ནད་ཡམས་ཐེ་ཏེ་གཞན་ཡང་ཚོད་ལྟ་མང་པོ་ཞིག་གི་གདོང་ལེན་ཅོ་ཨིན་ནོག་མོལ་དུག། བི་ཌིའོ་ཀོན་ཕ་རེན་སིང་བརྒྱུད་དེ་ཀོལ་ཀ་ཏའི་ནང་ང་ཨིན་ཌི་ཡན་ཆེམ་བར་ཨོཕ་ཀོ་མར་སི་ལོ་འཁོར་རི་མཛད་སྒོའི་སྐབས་སྲིད་བློན་ན་རེན་དྲ་མོ་དིས་ཀོ་བིད་དི་སྟིང་ནེ་གནས་སྟངས་བིང་ཨིན་ཡོད་མཁན་གུན་ལ་ལྟས་ཏེ་ཡུལ་ད་ལྟ་རྟོག་བོར་ཅེས་དང་བཀའ་ཁྱབ་སྤེལ་ཅེས་སི་ཁག་ནེ་གྱེན་ལ་བིང་སྟེ་པླག་ཨེན་ཌ་པླེ་ཁག་གི་ནང་ང་ལེབས་ཏེ་ཨིན་ནོག་མོལ་དུག། ཨཱཏ་མ་ནིར་བྷར་བྷ་རད་དི་འཆར་གཞིའི་སྐོར་ལ་འཕྲོས་ཐུག་ག་མཛད་དེ་ཅིག་ཁོང་ངིས་ཡུལ་ལིས་འི་ཚོད་ལྟ་གུན་སྐབས་སི་ནང་ང་གྱུར་ཅེས་སི་ཐོག་ག་བློ་ཐག་བཅད་དེ་ཡོད་དེ་ནོག་མོལ་དུག། སྲིད་བློན་ནིས་རང་ངི་ཀ་བློ་ཁེལ་བོར་ཅེས་པོ་བུད་ཁན་ནི་ལོ་ 6 གི་རིང་ལ་གཞུང་ངི་ཐབས་ཇུས་སི་ཁག་ཅིག་ལུས་ཏེ་ཨིན་པིན་མོལ་དུག། ཕི་ལོག་གི་ཡུལ་ནེ་ཅ་ལག་གུན་ཉོས་ཏེ་ཁྱོང་ཅེས་པོ་ཉུང་ཅོ་ཅེས་སི་དགོས་འདོམས་པའི་སྐོར་ལ་འཕྲོས་ཐུག་ག་མཛད་དེ་ཅིག་སྲིད་བློན་ནིས་འགྱུར་བ་བཟང་པོ་སྣ་ཚོགས་ཤིག་བརྒྱུད་དེ་ཡུལ་ལི་ནང་ང་ཐོན་སྐྱེད་གུན་ལ་ཡར་སྐྱེད་བཏང་ཨིན་ཅིག་ཨིན་ནོག་མོལ་དུག། ཁོང་རང་ངི་ཝོ་ཀལ་ཕོར་ལོ་ཀལ་སྐད་འབོད་དི་སྐོར་ལ་འཕྲོས་ཐུག་ག་མཛད་དེ་ཅིག་སྲིད་བློན་ནིས་འི་བོ་ནེ་ཡར་རྒྱས་སི་ལམ་གུན་མང་ང་གསལ་པོ་ཆ་ཅེས་ཨིན་ནོག་མོལ་དུག། ས་ཞིང་བད་གད་དང་གོ་སྒྲིག་ཁག་ཅན་ནི་སྐོར་རི་བཀའ་ཁྲིམས་སི་ནང་ང་བཟོ་སྐྱོར་ཁྱོང་ཅེས་སི་སྐོར་ལ་འཕྲོས་ཐུག་ག་མཛད་དེ་ཅིག་སྲིད་བློན་ནིས་འི་བོ་ནེ་ཞིང་བད་པ་གུན་ལ་ཁྲོམ་ས་མང་ང་རྒྱལ་ལ་ཐོབ་ཐུབ་ཅེས་ཨིན་ནོག་མོལ་དུག། All India Institute of Medical Sciences སི་པལ་མོ་ནེ་རི་ཌི་པཱརޓ་མེནཊ་ཊི་ཌའི་རེག་ཊར་ཌོག་ཊར་ཨ་ནནྡ་མོ་ཧན་ནིས་མི་མང་གུན་ལ་ཧའི་ཌྲོག་སི་ཀློ་རོ་ཀུན་དང་གཞན་མ་ལེ་རི་ཡའི་སྨན་དཔྱད་དི་ཕི་ཡ་བཀོལ་མཁན་སྨན་ཀ་ཟུག་ཞིག་གང་ཌོག་ཊར་གུན་ནི་བསླབ་བྱ་མེད་པ་ལེན་མ་དགོས་མོལ་ཏེ་ཏན་ཏན་ཅོ་འ་མཛད་དེ་ནོག། སྟིང་མཇུག་པའི་ཀ་གནས་ཚུལ་ཁག་ཆེ་གུན་ཡང་ལན་ཅིག་ལྡབས་ཏེ་སན་ན་མཛད། ལ་དྭགས་དབུས་གཞུང་མངའ་སྡེའི་ནང་ང་དེ་རིང་ཀོ་བིད་ 19 པོ་ཟི་ཊིབ་ནད་པ་305 ངོ་ རྟགས་སོང་སྟེ་ནོག། འི་ཁྲོད་གླེ་རྫོང་ནེ་ཀོ་བིད་པོ་ཟི་ཊིབ་36་དང་ཀར་གིལ་རྫོང་ནེ་ནད་པ་69་ཐེ་ཏེ་ཨིན་ནོག། རྫོང་ཉིས་ཀོའི་ནང་ང་དག་ས་ཚུགས་པའི་འི་བོ་ཀོ་བིད་པོ་ཟི་ཊིབ་ནད་པའི་གྲངས་ཀ་མང་ཤོས་པོ་ཨིན་ནོག། ལ་དྭགས་དབུས་གཞུང་མངའ་སྡེའི་མགྲིན་ཚབ་པ་རིག་འཛིན་བསམ་འཕེལ་ལིས་ལ་དྭགས་སི་ནང་ང་ཀོ་བིད་19་པོ་ཟི་ཊིབ་ཀེས་གུན་མང་པོ་རྒྱས་སེ་ཡོད་ཅེས་པའི་བཞག་སྟེ་རྫོང་ཉིས་ཀོའི་ནང་ང་ཀོ་བིད་ཀེར་སེན་ཊར་རི་གྲངས་ཀ་མང་ང་ཅོ་ཅེས་ཨིན་ནོག་མོལ་ཏོག། ལ་དྭགས་རང་སྐྱོང་ཚོགས་པའི་སྡེ་དཔོན་རྒྱལ་པོའི་དབང་རྒྱལ་ལིས་གླེ་རྫོང་ངི་ནང་ང་ཀོ་བིད་19་ནི་ནད་པ་གུན་ནི་གྲངས་ཀ་ཞག་པ་ཞག་རྒྱས་སེ་ཡོད་ཁན་བོའི་བཞག་སྟེ་ལྟ་རྟོག་བོར་ཅེས་དང་འི་ནད་ཡམས་འགོག་ཐབས་ཅོ་ཅེས་སི་སྐོར་ལ་གླེ་རྫོང་ངི་ཆོས་ལུགས་སོ་སོའི་དབུ་སྐྱོང་གུན་དང་ཉམ་པོ་གྲོས་བསྡུར་མཛད་ཅེས་སི་ཕི་ཡ་དེ་རིང་བི་ཌིའོ་ཀོན་ཕ་རེན་སིང་ཞིག་འབོད་ད་མཛད་དེ་ནོག། ཨོལ་ཨིན་ཌི་ཡ་རེ་ཌིའོ་གླེ་ནེ་ད་ན་སུལ་ཐོན།